ܒܪܟ ܡܪܝ، ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܘܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ബാറെക്മോർ, പിതാവും പുത്രനും വിശുദ്ധ റൂഹായുമായ സത്യേക ദൈവത്തിന്റെ തിരുനാമത്തിൽ തനിക്ക് സ്തുതി. ആമേൻ. ܛܘܦܣܢܘܬܐ ܡܦܪܝܘܢܐ ܕܗܢܕܘ، ܡܪܝ ܒܣܝܠܝܘܣ ܬܘܡܣ ܩܕܡܝܐ ܪܡ ܐܝܩܪܐ. ഇന്ത്യയുടെ ശ്രേഷ്ഠ കാതോലിക്ക അബോൻ മോർ ബസേലിയോസ് തോമസ് പ്രഥമൻ തിരുമനസ്സ്. حبيبين، ܚܣܝܐ ܡܥܠܝܐ. നമ്മുടെ വാത്സല്യവാന്മാരായ അഭിവന്ദ്യ തിരുമേനിമാരെ. ܕܗܘܢ ܘܚܕܝܪ̈ܐ ܥܡܝܢܐ ܐܕܝܘܡ ܒܘ ܚܕ ܓܢܐ ܘܒܦܨܝܚܘܬܬܐ. ܡܝܩܪ̈ܐ، حبيبيدن الضيفة عزيزة ܘܪܚܝܡܐ، ܥܡܐ ܡܗܝܡܢܐ ܕܒܘ ܐܬܪܢܐ ܕܗܢܕܘ. ܐܕܝܘܡ ܦܨܝܚܘܬܐ ܪܒܬܐ ܗܘܝ ܠܢ ܐܕܝܘܡ ܕܐܬܝܢܐ ܐܢܐ ܘܐܚܘܢܝܕܝ ܡܥܠܝܘܬܐ ܕܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܕܗܘܝܢܐ ܡܛܝܒ̈ܐ ܐܝܟ ܡܛܦܨܢ̈ܐ ܕܩܕܝܫܘܬܐ ܕܡܪܢ ܦܛܪܝܪܟܐ ܡܪܝ ܐܓܢܛܝܘܣ ܙܟܝ ܩܕܡܝܐ ܕܒܝܬ ܥܝܘܙ، ܕܟܠ ܫܢܬܐ ܘܗܢܐ ܗܘܝ ܥܝܕܐ ܒܥܕܬܐ ܣܘܪܝܝܬܐ، ܕܟܡܫܝܚ ܚܕ ܐܘ ܬܪܝ ܡܚܣܝܐ، ܡܐܒܗ̈ܬܐ ܐܚܣܝܐ ܙܗܝܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܡܝ ܣܘܢܗܕܘܣ ܕܐܢܛܝܘܟܝܐ، ܕܗܘܢ ܡܛܝܒ̈ܐ ܒܘ ܥܐܕܢܐ ܒܦܨܝܚܘܬܬܐ ܕܘ ܕܘܟܪܢܐ ܕܦܛܪܝܪܟܐ ܘܩܕܝܫܐ ܡܪܝ ܐܠܝܣ ܬܠܝܬܝܐ، ܕܟܬܝܐ ܚܕ ܡܦܛܪܝܪܟܝܕܢ ܐܩܕܝܫ̈ܐ، ܕܐܬܢ ܘܥܒܕ ܠܗ ܠܓܢ ܐܘ ܚܘܒܐ ܘܐܘ ܫܠܡܐ ܒܘ ܐܬܪܢܐ، ܕܐܬܝܢܐ ܕܡܥܕܕܝܢܐ ܠܘ ܕܘܟܪܢܐ ܕܘ ܫܘܢܝܝܕܐ، ܕܢܩܝܠ ܡܚܐ ܝܥܢܝ ܒܬܪ ܡܐ ܥܒܕ ܠܗ غلبة، ܘܒܗܝܡܢܘܬܐ ܫܪܝܪܬܐ، ܘܡܕܘܡ ܠܗ ܐܘ ܫܘܓܠܐ ܘܐܓܘܢܐ ܕܩܝܡܐ ܐܒܗ ܐܢܐ ܐܒܗ̈ܬܝܕܢ ܐܩܕܝܫ̈ܐ. ܐܝܢܐ ܩܕ ܟܐܬܝܢܐ ܠܗܘ ܚܕ ܥܐܕܐ، ܗܢܐ ܚܕ، ܝܥܢܝ ܦܨܝܚܘܬܐ ܪܒܬܐ ܠܝܬܐ ܪܒ ܬܪܡܝܢܐ. ܘܚܕ ܚܙܐ ܐܥܐ ܥܡܢܐ ܘܡܗܝܡܢܐ ܡܐܘܬܐ ܕܐܠܦܝܐ، ܕܟܐܬܢ ܘܟܡܝܩܪܝ ܘܟܡܝܩܕܫܝ ܘܟܡܝܒܪܟܝ ܘܟܡܝܕܝ ܚܘܠܡܢܐ ܠܢܦܫܬܬܐ ܘܠܦܓܪܬܐ ܡܘ ܩܒܪܐ ܕܘ ܩܕܝܫܢܐ. ܥܠܬܐ ܐܒܢܐ ܕܡܫܓܠܢܐ ܒܩܡܝܬܐ ܒܘ ܠܫܢܐ ܡܩܕܫܐ ܘܠܫܢܐ ܣܘܪܝܝܐ، ܘܠܓܢ ܐܚ ܚܒܝܒܝܕܢ ܕܟܚܙܢ ܐܘ ܬܠܦܙܝܘܢܝܕܢ ܐܘ ܪܚܝܡܐ ܣܘܪܝܝܐ ܣܬ، ܕܟܬܝܐ ܐܘ ܛܝܪܐ ܕܝ ܣܘܪܝܝܘܬܐ، ܕܟܦܝܪ ܡܝ ܕܘܟܬܐ ܠܕܘܟܬܐ ܘܟܐܬܐ. ܘܐܚܢܐ ܐܕܝܘܡ ܗܘܝܐ ܠܢ ܚܕ مفاجأة ܕܚܙܝܢܢ ܐܘ ܬܠܦܙܝܘܢܢܐ ܕܟܬܝܐ ܚܕܝܪܐ ܒܝܢܬܝܢܐ. ܥܠܬܐ ܐܒܢܐ ܒܩܡ ܡܫܓܠܢܐ ܒܘ ܠܫܢܐ ܐܢܓܠܝܫܝܐ، ܕܐܡܪܢܐ ܐܬܪܝ ܚܒܪ̈ܢܐ ܒܘ ܠܫܢܐ ܣܘܪܝܝܐ. ܐܠܗܐ ܡܒܪܟ ܥܠܝܟܘ ܘܗܢܐ ܣܬܐ ܦܘܠܚܢܐ ܘܣܗܕܘܬܐ ܝܐ. ܚܕ ܐܝܕܪ ܒܘ ܥܒܕ ܠܗ ܘܣܡ ܠܗ ܦܛܪܝܪܟܐ ܩܕܝܫܐ ܡܪܝ ܐܠܝܣ ܬܠܝܬܝܐ، ܗܬܘ ܣܬܐ ܟܐ ܫܘܓܠܘܬܘ ܒܘ ܡܝܕܢܐ، ܢܩܠܘܬܘ ܐܝ ܗܝܡܢܘܬܬܐ ܟܡܛܘܬܘ ܥܡܝܟܘ ܒܘܪܟܬܐ، ܘܟܡܒܠܘܬܘ ܒܘܪܟܬܐ ܣܬܐ ܡܪܟܐ ܠܘ ܥܡܝܕܢ ܐܘ ܡܗܝܡܢܐ، ܕܟܬܝܐ ܒܒܪܝܬܐ ܟܠܗ. ܐܠܗܐ ܡܒܪܟ ܥܠܝܟܘ ܟܠܝܟܘ.